መርሐባ ብኩም ወደለ ዲበ ህሌኩም ቃድረ ሰላመትና ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤረትርያ። ዮም 13 ጃንዋሪ 2026 ቱ፣ ከሰዓት 8 ጋብለ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከማይዱ በአርእስ አክባር ግን አስተብዴ። ርኢስ ኢሳያስ አፈወርቂ እት ለትፈናተ ቅደይ ለትከስስ መቃበለት ፋይሐት ወዳ። መክተብ ጀብህት ሸዕብየት እግል ዲሞቅራጥየት ወዐዳለት አቅሊም ጋሽ በርከ ዲበ ደቃብ ወራታቱ ሀድጋ። እት ሰለስ ሙዴርየት አቅሊም ቅብለት በሐር ቀያሕ እጅትማዓት ጌማም ሽቁል ዓፍየት ገብአ። ምን አክባር ካርጅ፣ ብሪጣንያ እግል ዩክሬን ሰዳይት ባላስቲክ ሚሳይል ከም ወዴ ሐበረት። ርኢስ አሜሪካ ዲብ ሸሪከት ኢራን ወሱቅ ጀማርክ ከም ቀርር ሐዘራ። ወሕኩመት ሶማልያ ምስል እማራት ለዐለ እግለ ናይ አምን ወዐስከርየት እትፋቅ አብጠረቶ። አርእስ አክባር ታብዖ ጸናሕኩም፣ ዲብ ተፋሲል አክባር ግንትዐዴ። ርኢስ ኢሳያስ አፈወርቂ ማለ አትኒን 12 ጃንዋሪ 2026 እብ ሬድዮ ወቴሌፍዝዮን ሙባሽር እተ ተሐላለፈት መቃበለት፣ ምስል ወሳኢል እዕላም ዐድና ለትፈናተ ቅደይ ወናይ መንጠቀት ወናይ ክርስ ቅደይ ፋይሕ ተውዴሕ ሀባ። ተፋሲል እለ ከበር ምን ዓሽ ዑስማን ግንታብዖ። ርኢስ እስያስ እግል እድንያይ ቴለል እንደ አሸረ ዲብ አትቀደመ ዲቡ ሰኣል፣ ዎሮት ረእሱ ቅጡብ ንዛም አሰሶት ንየት ዲበ ሐልፈያ 30 ሰነት ለሰበበዩ ደረር እብ ክሉ ህጎጋይ አሜሪካ ክምሰል ዐላ፣ እሊ ቴለል እሊ ለከልቀያ ሸቀላት ህዬ እግላ ማጋ ለትብል ፍክረት ክምሰል አምጽአ፣ እብሊ ፍክር እሊ ህዬ እግል አሜሪካ ደቅብት ወዲሃ እንደ ትበህለ ምስዳራት ልትነሰእ ክምሰል ሀላ ዋድሐ። ደረር ወመርበይ ናይ እሊ ተጠውራት እሊ ዲብ እለ መደት ጎነ እብ ተማሙ መትነባይ ክምሰል ኢልትቀደር አፍሀማ። ሸዐብ እዲነ እብ ሰላም፣ ዐዳለት ወሕሽመት ሕድ እግል ልትናበርቱ ለልሐዜ ለቤለ ርኢስ ኢሰያስ፣ እሊ እስክ ኢተማ፣ እዲነ እንደ አማደደት እግል ትንበር ክምሰል ኢኮን፣ በንበኑ ተጠውራት እግል ልዝሀር ክምሰል ቀድር አከዳ። እትለ እድንያይት መባደለት አፍሪቃ እብ ፍዕል ተአዳምዕ ህሌት እግል ልትበህል ክምሰል ኢቀድር ለሸርሐ ርኢስ ኢሰያስ፣ መንጠቀትነ ላኪን እብ ሰበብ እስትራተጅያይት አህምየታ ተእሲር እግል ልግበእ ዲበ ሰበት ቀድር፣ እሊ ተእሲር እሊ እብ ገበይ ሐቂቀት ዲብ እንቀርኡ እግል ንሄርር ክምሰል ወጅብ አፍሀማ። ፍንጌ ኤረትርያ ወአሜሪካ እግል ለሀለ ለቀድር ጽምዶ እበ ከስስ ህዬ፣ ጽምዶ ሺእ ሐዲስ ክምሰል ኢኮን እት ሸሬሕ፣ ምን ሐቆ ሕርየት እንደ አስተብዴነ ዲበ ሐልፈ ታሪክ እግል ንንበር አለብና ገጽ ቀደም እግል ነአቅምት ወጅበነ እበ ልብል፣ ምስል አሜሪካ ናይ ጽምዶ ስያሰት ክምሰል ተብዐና፣ ምናተ ለትፈናተ እዳራት አሜሪካ ልተብዑ ለዐለ ስያሳት ሴድያይ ክምሰል ኢዐለ ሸርሐ። ዲብ አወለይት መርሐለት ሰልጠት ርኢስ ትራምፕ ዲብ ሰነት 2016፣ እግለ መርበዩ ለበደ ምኑ ስያሳት ዲብ ሰይሖት ለትወጅሀ ጽምዶ ክምሰል ተአንበተ እንደ ሸርሐ ህዬ፣ እምበል እሊ ለነአተ ዲቡ ህሌና ሐዲስ እድንያይ ቴለል እንደ ናሰበ፣ ዲብ አወላይት መርሐለት ሰልጠት ርኢስ ትራምፕ ዲብ ሰነት 2016 እግለ መርበዩ ለበደ ምኑ ስያሳት ዲብ ሰይሖት ለትወጅሀ ጽምዶ ክምሰል ተአንበተ እንደ ሸርሐ ህዬ፣ ምስል እሊ ነአተ ዲቡ ለህሌና ሐዲስ እድንያይ ቴለል እንደ ናሰበ ህዬ፣ ለጅህድ ዲብ እለ ካልኣይት ደርበት ክምሰል አተላሌ ዋድሐ። ሓለት ሱዳን እበ ከስስ ርኢስ ኢሰያስ፣ ሸዐብ ሱዳን ምን ሰነት 1989 ዲብ ሐንቲ ምእተመር ወጠኒ ለሳደፈዩ ስያስያይ ወእቅትሳድያይ ደማር እግል ዳወዮት ለነስአየ በዳሪት፣ እብ ናይ ካርጅ መትአታይ ምን ገበያ ክምሰል ሸክፈት፣ እሊ አዜ እንርእዩ ለህሌና ናይ ክልኦት ጀነራል ሐርብ ለልትበህል እብ ዓኒ እግለ ወራት እግል ዐንቀፎት እብ ናይ ካርጅ ቅዋት ለልሻከት ክምሰልቱ አፍሀማ። መባጥር ኤረትርያ እግለ አማነት ራፍዕ ለሀላ መትዐደይ መጅልስ፣ እግለ ደውለት ዲብ በር አማን እግል አብዝሖት በክት ሂበተ ወስድየተ ክምሰልቱመ አብርሃ። ሱዳን ክሉ ለለአቀምተ ሰበት ገብአት፣ አትባየ እደይ ካርጅ ክምሰልቱ እንደ አሸራ፣ መስኩበት ሱዳን እግል እሊ ባካት ሌጠ እንደ ኢገብእ ምኑመ ወኬን እደ ዛይደት ሰበት ተህሌ እግላ፣ ለምሽክለት እግል ሀወኖት ክሉ እግል ለአውቀ ዲቡ ክምሰልቡ አፍሀማ። እብ ሰበት ናይ ከርስ ቴለል አቶብያ ወአዋጅ ሐርብ ሕዝብ ዐቦት ህዬ፣ ርኢስ እስያስ ለሐርብ አግደ ድድ ሸዐብ አቶብያ በህለት ድድ አምሐራ፣ ትግራይ፣ ኦሮሞ፣ ሶማል ወብዕዳም ክምሰልቱ፣ ቀድየት ክልኦት ማይ ህዬ መመሳመሲ ክምሰልቱ አብርሃ። ለገብአ ሀላ ትሉሉይ ፊራሮታት፣ ሕውና፣ ሐገሌብ፣ ፍጃዕ ወመትግሃፍ ለዋልዩ ክምሰልቱ እንዴ ሸርሐ ህዬ፣ ለአጄንደት ናይ ሐሽም ሕዝብ ዐቦት ሌጣ እንዴ ኢትገብእ ናይ ብዕዳም ክምሰልቱመ ወምን ናይ ሱዳን ቴለል እንዴ ፈንቴካ ክምሰል ኢትትረአ አብርሃ። ምስለ ሀላፊተ ለልብሎ ጣፍሻም እንዴ ኢትትገሴ እንዴ ሀዳእካ እግል ትሽቀ ክምሰል ወጅብ ህዬ ዋድሐ። ዲብ ደንጎበ ናይ ሰነት 2025 ዲብ ስዑድያ ወመስር እግለ ወደያ ዝያረት እንዴ አሸራ ርኢስ ኢሰያስ፣ ናይ በይነ ሰላም፣ መስኩበት ወዐማር ለልትበህል ክምሰል አለቡ እንዴ ሐበራ፣ ናይ ሕበር መስኩበት እግል ተሀሌ፣ ናይ ሕበር ፈሀም ረበዮት ክምሰል ለአትሐዜ ሸርሐ። ስዑድያ ወመስር ዲብ እለ መንጠቀት እለ ናይ ኖሰን አካን በን። ድወል ብዕዳትመ እተ ክምሰል ሀላ ቤላ ርኢስ ኢሰያስ፣ ምስል ስዑድያ ወመስር ለሀላ መትጋማይ አተላላይ ናይለ ቀደም አዜ ገብእ ለዐለ መፋሀማት ክምሰልቱ አፍሀማ። ኤረትርያ አምን በሐር ቀያሕ እበ ከስስ 12 ንቃጥ ለጸብጠ ይማም ክምሰል ቀደመት ለሸርሐ ርኢስ ኢሰያስ፣ ገባይል እሊ ባካት ሰላም ወአምን ድዋሩ እግል ለአክድ ለቀድር ኖሱ ሰበት ገብአ ድወል ናየን መሳልሕ እግል ልዕቀባ ክምሰል በን፣ ናይ ደንጎበ ሀደፍ ህዬ እግል ዐማር ውጡይ አዋይን ከሊቅ ክምሰልቱ አብርሃ። ዲብ ቀድየት ወጠን ህዬ ርኢስ ኢሰያስ፣ ዲብ ለገብአ ልግበእ ቴለል አውለውየት ዐማር ተ ሐቆለ ቤላ፣ እበ ህሌት ሓለት መንጠቀት ዘሆ እንዴ ኢንትጸበጥ ወራታት ዐማር እግል ልሰርገል ክምሰል ለአትሐዘ አፍሀማ። አስክ እለ ለሸቄናሆም እግል ንትማከሕ እቦም ክምሰል ኢወጅብ እንዴ አሸራ፣ ዲብ ናይ ሰነት 2026 በርናምጅ ብናእ ብንየት ተሕትየት ወሻርዖት፣ ሐስያት፣ ረዘቆት ርዝቅ ማይ፣ ጣቀት ወተዕሊም ምን ዐባይ በርናምጃት ክምሰልቶም ዋድሐ። እብ ዶል ዶሉ ህዬ መቅደረት እግል አኬላል እግል ልትከደም እቱ ክምሰልቱ ወልትከደም እቱ ክምሰል ሀላ እብ ተፋሲል አፍሀማ። ዲብ ጣቀት እግል ክድመት ቤት፣ ሐርስ ወስናዐት ለከድም ወጀዶታ እግል አከዶት ዲብ 12 ባካት ነኣይሽ ሸበካት እግል አዳላይ ልትከደም እቱ ክምሰል ሀላ ለሸርሐ ርኢስ ኢሰያስ፣ መትመጦር እሊ ዲብ መጃላት ሐርስ፣ ርዝቅ በሐር ወተዕሊም ዲብ ፍዕል ለልውዕል መሻሬዕ ክምሰልሁመ፣ ዲብ መዋሰላት፣ ብንየት አብያት ወብዕድ ለትጸበጠ በርናምጅ ክምሰል ሀለ ሐበራ። ርዝቅ አዳም እግል ጠወሮት፣ በቃዐት ወምህነት ረበዮት ህዬ አውለውየት ናይ አውለውያት ለልትረተብ ክምሰልቱ አፍሀማ። እሊ ፋይሕ በርናምጅ ዐማር ዲብ ስስ አቃሊም እንዴ ትካፈላ፣ ፋይሐት መሻረከት ሸዐብ እባ ተአክድ መቅደረት እዳራት እባ ለተአደቅብ ገበይ ዲብ ፍዕል እግል ልውዐል ክምሰልቱ ሐበራ። እት ደንጎበ ርኢስ ኢሰያስ መሻረከት ዲያስፖራ ዲብ ቀድየት ወጠን ምን ወክድ ንዳል ሕርየት እንዴ አንበተት ናይ ኖሳ ተእሪክ ዐቢ ለባ ክምሰልተ እንዴ ሸርሐ፣ አዜመ ዶሮም ዲብ ብንየት ወጠን ክምሰልሁመ ዲብ ናይ እዕላም፣ ስያሰት ወዲፕሎማስየት መጋብሀት እግል ልደቀብ እግለ ሀላ መትነዛም አደቃብ ወአስፋይ ክምሰል ለአትሐዜ ሸርሐ። እት ኩሉ መጃላት ዐማር ለሻርኮ እቡ ቴለል እግል ልትከለቅ እግሎም ክምሰል ለአትሐዜ፣ እግሉ ለገብእ ዲብ ሳብት ዳታ አሳስ ለወዳ መምሬሕ እንዴ ፈግራ፣ እግል ፈዓልየቱ ክምሰል ልትከደም አከዳ። ሐምደኪ ዓሽ ዑስማን። ዲብ ብዕድ ከበር ምን ንትዐዴ፣ መክተብ ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ጋሽ በርካ፣ ዲብ ሰነት 2026 መትነዛሞት እዳራት ደዋዬሕ ወሸቃለ ሕኩመት መደንይን እግል ልትደቀብ ወልፍያሕ ከም ሸቄ ዲብ ዮም 12 ጃንዋሪ እት ባሩንቱ እተ ወደዩ እጅትማዕ ሸርሐ። እተ ዲብ ፈዓልየት ወራታት ተናዚም ስያሰት እዳረት ለትቀደመ እቱ እጅትማዕ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ በርካ ሰፊር መሕሙድ ዐሊ ጀብራ ዲበ ሀበዩ ሸርሕ፣ ሰነት 2025 ዲብ ኩሉ ሙዴርያት እብ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ለገብአ ናይ እጅትማዓት ወዐማር ወራታት ለልአትናይት ፍገሪት ከም ትረከበት ምኑ እንዴ ዘክራ፣ አስክ እዳራት ደዋይሕ ወደገጊት እንዴ ትከረህ እግል ልትደቀብ ከም ልትከደም አብርሃ። መስኡሊን ሽኡን ስያሰት እዳረት ኬትበት ጀብሀት ሸዕብየት እግል ዲሞቅራጥየት ወዐዳለት ሙዴርያት እብ ጀሀቶም፣ ዲብ ሸዐብ ወሸቃለ ሕኩመት መደንይን እግል ዓይላት ሹሀደ ወግድዓም ለገብእ ናይ ማል ወመዋድ ሰዳይት እንዴ ሐመደው፣ እትለ ሰነት እላመ እብ ፋይሐት ገበይ ከም ልተላሌ ሐበረው። እትላ በዝሐ ድዋራት ኢመትከምካም ደገጊት ወመሕገዝ መዋሰላት አግደ መታክል ከምቱ ሸርሐው። ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ እብ ጀሀቱ፣ ዲብ ናይ ተናዚም ወስያሰት መጃላት ርኩብ ለሀለ ተቅይር ለልአትናይት ምንማቱ፣ ዲበ ሐልፈ ሰነት ለገብአ ጅሁድ ለለርኤ ወዲበ መጽእ ወክድ እብ ክሱስ እግል ልግባእ ዲቡ ለቡ ተቀይራት እንትባህ ከምቱ እንዴ ዘክራ፣ መሻረከት አንሳት ለልዓቤ ወሸባብ ለልአሻርክ በርናምጃት እግል ልትኤተን አትፋቀዳ። ፈርዕ ዓፍየት እቅሊም ቅብለት በሐር ቀያሕ ዎሮት ከዲብ ሙዴርየቱ ለትቀይመያ ሰብ ምህነት መስኡሊን እዳረት ደዋይሕ ለሻረከው እቱ እጅትማዓት፣ ዲብ ዮም 3 ጃንዋሪ እት ሐርሲሌ፣ ዲብ ዮም 8 ወ9 ህዬ ዲብ ዕዲ ወጢዖ ገብአ። መስኡሊን ዓፍየት ሙዴርያት ወጀሃት ዓፍየት ዲበ ቀደመው ተቃሪር፣ ፈሀም ሸዐብ ዲብ ዓፍየት እግል ልዕቤ፣ ዲብ ረአስላ እሉ ሰርጉል አምዕላይ ሽቅሎም ዲብ እዳራት ረዪም እንዴ ተሐረከው መሓደራት ለህይቦ ከምሰል ህለው እንዴ ዘክረው፣ ከም ፍገሪቱ ህዬ መትነፋዕ መአሰሳት ዓፍያት ከምሰል ዜደ ሸርሐው። እምበል እሊ፣ ዲብ መታብዐት ቀደም ወሊድ፣ መራዐየት አጀኒት፣ በርናምጅ ፍዲት፣ ዳፍዖት ወሳርዮት ለልዐዴ ወለኢለዐዴ ሕማማት፣ ነዳፈት ድዋር፣ ዳፍዖት ሕማማት ዐደዮ ሕዱድ ለረከዘ ሽቁል ከም ሰርገለ አብርሀው። መስኡል ፈርዕ ዶክቶር ዐሊ ሓሎ፣ እብ ጀሀቱ፣ ፈዛዐት ሸዐብ ዲብ ኩሉ መጃላት ዓፍየት እብ ዓመት ዳፍዖት ለልዐዴ ሕማማት ህዬ እብ ፍንቲት እግል ትትወቀል ከዲም ለልዐበ ወራታት ከምቱ እንዴ ዘክራ፣ ዲብ ሰርገል በርናምጅ ዶር መስኡሊን እዳረት ደዋይሕ እግል ልዕቤ ትፋና። ዶክቶር ዐሊ እንዴ አትላ፣ እብ አስባብ መሻክል እተ ከምሰልሁመ አብሳር ዳፍዖት ሕማም መእረር ከብደት ለረከዘ ተውዴሕ ፋይሕ ሀባ። እማት ዓፍየተን ወዓፍየት ዓሉቀን እግል ለአድምና፣ ዲብ መአሰሳት ዓፍየት እግል ልትፈረጀ ህዬ ትላካ። ሙደራእ ሙዴርያት እብ ጀሀቶም፣ ቀድየት ዓፍየት እግል ሐቴ ጀሀት ለተርፍ ወራት ክም ኢኮን እንዴ ሐበረው፣ ለዐለ ድዑፍ እንዴ ሸነከ መሻረከቶም እግል ለዓቡ ዱሉያም ክምሰልቶም አከደው። ፈርዕ ርያደት አቅሊም ግብለት ዲብ ናይ ወጠን ወዐለም ጅግረ ስም ወጠኖም ለአስመው ርያድይን እግል ለአፍሩ ከድሞ ከምሰል ህለው ሸርሐ። መስኡል ለፈርዕ መምህር ሀይለማርያም ገብረመድህን እተ ቀደመየ ሐብሬ፣ ከም ፍገሪት ለገብእ ለህለ ጅሁድ ዲብ መጃላት አትሌቲክስ፣ ብድረ ዐጀላት፣ መትባድረት ፈዳብያን ፈሩ ከምሰል ህለው ወደሐ። ዲብ መጃል አትሌቲክስ እተ ሐልፈት ሰነት 26 አትሌታት እበ ቀደመት እቶም ዐዙመት ዲብ ለትፈናተ ድወል እንዴ ገብአ ብድረ ከም ሻረከው ወወቅት ብድረ ሰኒ ከምሰል ሓለፈው፣ ዲብ ብድረ ዐጀላትመ ዲብ ፍረቅ ወጠኒ ለትከምከመየ አንሳት ዐውተ ከም ሰጀለየ ተሐበረ። መሻረከት አንሳት ዲብ ኩሉ መጃላት ርያደት መጦር ውላድ ከምታ ለሐበረ መምህር ሀይለማርያም፣ እግል አትናያት ለትትነሰእ መባደራት ዶር ከምባ እንዴ ሸርሐ፣ ዲብ ሙዴርየት መሻረከታን እግል ሊዚድ ፋና። ወራታት ርያደት አሳስ መዕያ እግል ልትጸበጥ እበ ገብእ ለህለ ጅሁድ ሕበር ሙዴርየት ደቀምሐረ መሰል ሰኔት ከምተ ብዕዳትመ አሰራ እግል ልትለያ ከድመ ከምሰል ህለያ እንዴ ሸርሐ ህዬ፣ ብንየት ተሕትየት ርያደት ለአግደ መታክል ከምተ አብርሃ። መምህር ሀይለማርያም ዲብ ደንጎባ ነዘሞት ብድረ አትመሞት መዳንን መንደፈራ ወሰንዓፌ አጥፍሖት ሜዳን ኩበሬት እገር ድባርዋ ምን አግደ በርናምጃት 2026 ከምሰልቱ አፍሀማ። ዲብ አቅሊም ግብለት ዲብ 10 ፈደሬሽን ለትከምከመየ 344 ፍረቅ 5208 ርያድይን ወእብ ደረጀት ወጠን ለትከምከመያ እድንያይት አትሌቲክስ ብድረ ዐጀላት ህለያ። አስክ እላ ታብዖ ጸናሕኩም አክባር ቀበት ዐድ ሐቆ እለ መትዓደይት እብ አክባር ካርጅ እግል አቅብለኩም። አርሕብ ብኩም እብ ድግማን ዲብ አክባር ካርጅ እግል ንትዓዴ። ብሪጣንያ እግል ዩክሬን ዲብ አርድ ሩስያ ለሀለ አህዳፍ ለዘብጥ ሐዲስ ናይ መሳፈት ረዪም ፕላስቲክ ሚሳይል እንደ አፍሬት እግል ትሰልማ በርናምጅ ከምሰልባ አትአመረት። ውዛረት ድፋዕ ብሪጣንያ እተ አፍገረቱ ሸርሕ፣ ለመሽሩዕ መቅደረት ዐስከርየት ዩክሬን እግል ለዕበ ለአመመ ከምቱ ሕብርት ህሌት። ለሚሳይላት እስክ 500 ኪሎ ሜትር ለህሌት መሳፈት እግል ልዝበጥ ከምሰል ቀድር ለውዛረት እብ ተውሳክ ሐበረት። ብሪጣንያ ዲብ ወርሕ ጁን 2025 እግል ዴሽ ዩክሬን ለገብእ ሰዋጌን ለአለበን ጣኢራት ከምሰል ተህይብ ገለድ ከምሰል በይአት ህዬ ለልዘከር ቱ። ርኢስ ዶናልድ ትራምፕ ዲባ ምስል ኢራን መትባደል ተጃረት ለወድየ ድወል ናይ 25 ምእታይት ወሱክ ጀማርክ ከምሰል ቀርር ሐዘራ። ለቀራር ሻፍግ ወናይ ደንጎበ ከምቱ ለሐበረ ርኢስ ትራምፕ፣ ዮም 13 ጃንዋሪ ዲብ መሕበራይ ተዋስል እጅትማዒ እተ ነሽረዩ ክቱብ ሐበራ። ለምስዳር ክፈል ናይለ እዳረት ርኢስ ዶናልድ ትራምፕ ዲብ ኢራን ትወድዩ ለህሌ ጨቀጥ ከምሰልቱ ልትሀደግ ህላ። ለዐበያ ሰብ ሽርከት ኢራን ላተን ህንድ ወቻይና ምን አሰልፍ ለምስዳር ለትትነሰእ ተን ድወል ከምሰልተን ለጋሪት ምን ቅሩብ ላደሉ ጀሃት ለሐብሮ። እሊ ተጠውራት ሐዲስ ፍንጌ አሜሪካ ወኢራን ለሀለ ኢመፋሀመት ዲብለ ልትኬለም እቱ ለህለ ወክድቱ ልትረአ ለህላ። ርኢስ ትራምፕ ዲብ ኢራን ምስዳር ዐስከርየት እግል ልንሰእ ከምሰል ቀድር ለልአትፋርህ ከምሰል ህላ ለሐበረው ተቃሪር፣ ኢራን እግል ትምጸእ ለትቀድር ጻብኢት እግል ትጋብህ በሊስ ከምሰል ተሀይብ እቱ ተሐዝር ከምሰል ህሌት ለአፍህሞ። እሊ ክእነ ዲብ እንቱ ለዐቤት በዐል ሽርከት ትጃረት ኢራን ላተ ቻይና፣ ቅራር ርኢስ ትራምፕ መቃወመት ወናይ ቃኑን ሕቁቅ መሳልሐ እግል ተዐቀብ ምስዳር ከምሰል ትነስእ ሕዝርት ህሌት። ሕኩመት ሶማልያ ምስል እማራት ለዐለ እለ ናይ አምን ወዐስከርየት እትፋቅ አብጠረቱ። መክተብ ርኢስ ውዘራእ ሶማልያ ማለ 16፣ ዐፍወን፣ መክተብ ርኢስ ውዘራእ ሶማልያ ዮም 13 ጃንዋሪ ዲበ አፍገረዩ ሸርሕ ለምስዳር በሊስ እማራት ወድዩ ለጸንሐት ስያሰት ወውሕደት ምድር ወሕርየት ስያሰት ዐዱ ለተትሓውን መዋዲት ከምሰል ትወደሐ። መጅልስ ወዘራእ ሶማልያ ዲባ ሀበዩ ሸርሕ አው እተ ወደዩ እጅትማዕ ሚናት በርበራ፣ ባቦሳ ወኪምሴዮ እባ ከስስ ምስል እማራት ገብእ ለዐለ እሉ እትፋቅ እግል ልትሸጠብ ዲብ ውፋቅ ከምሰል በጽሐ ልትሸረሕ ህላ። እምበል እሊ፣ መጅልስ ውዘራእ ሶማልያ ስያደት ወውሕደት ምድር ዐዱ እግል ልዕቀብ ለአመመ ይማም ቃኑን ከምቱ እቱ ከምሰል ሳደቀ መክተብ ርኢስ ውዘራእ አትአመረ። ቃኑን እዳራት አቃሊም ወናይ ብሕተ መአሰሳት አምን ሕኩመት ፈደራልየት እጃዘት እንዴ ኢትረክብ፣ ምስል ጀሃት ካርጅ እትፋቅ እግል ኢሊደያ ለከርዕ ቱ። አርእስ አክባር እንዴ ደገምነ እግል ንሳረሕ ምንኩም። ርኢስ ኢሳያስ አፍወርቂ እት ለትፈናተ ቅደይ ለትከስስ መቃብለት ፋይሐት ወዳ። መክተብ ጀብሀት ሸዕብየት እግል ዲሙቅራጥየት ወዐዳለት እቅሊም ጋሽ በርካ ዲበ ደቃ ወራታቱ ሀድጋ። እት ሰለስ ምዴርየት እቅሊም ግብለት በሐር ቀየሕ እጅትማዓት ጌማም ሹቅል ዓፍየት ገብአ። ብሪጣንያ እግል ዩክሬን ሰዳይት ፕላስቲክ ሚሳይልያት ከምሰል ወዴ ሐበረት። ርኢስ ዶናልድ ትራምፕ ዲብ ሸሪከት ኢራን ወሱቅ ጀማርክ ከምሰል ቀርር ሐዘራ። ወሕኩመት ሶማልያ ምስል እማራት ለዐለ እግለ ናይ አምን ወዐስክርየት እትፋቅ አብጠረቶ። እግል ዮም ምስል ለዳለ አክባር ቀበት ዐድ ወካርጅ ዲብ እለ ታምም ህለ ብጃቸ እግል ሳረሕ ምንኩም ቱ። ምስል ለተሌ በርናምጅና ምሴት ኪሮ በርከት።